जय जगन्नाथ सांग मैंने आज आम भुवन में गणेश भसाणी से आम एग्जाम देवा कॉलेज आसलु तो एग्जाम सरीगले आम भसाणी देखा जीव चलो देखा भसाणी केमती हो।
ହେଇଗଲା ଆମର କେମିତି ଲାଗୁଛି ଗଣେଶ ପୂଜା ସରିଗଲା ମୁଁ ଏଇନା ଯାଉଛି ଆମ ଘର ବାଟରେ ଦେଖିବି ମୁଁ ଯିବି ଏଇ ମାନେ ସବୁ ରେଡି ହେଇକି ଶେଷ ହେଲା ଶେଷ ହେଇଗଲା ନା ଗଣେଶ ପୂଜା